ሰላመትና ትከበቶ ትረይሞ ቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቕብለ ቴሌቪዝዮን ኤርትርያ እንዳትሌኮ ኣኽባር ቀድም ግልኩም ወኣሰልፍ ህየ ለዓባይ ርእሱም። እት ኬንያ ለነብሮ ኤርትርይን ዲብ ዮም 4 ጁን ዒድ ሕርየት እብ ነያረት ዐየደው። ናትናኤል ተስፋጼን እት ሳልሳይት መርሐለት ብድራ ኣድሪያቲካ ሎኒካ ካልኣይ ፈግራ። ፈርዕ ባንከ ትጃረት ዐዲ ወግሪ ብኮምፒተር ቴክኖሎጂ ትሸቀ ክም ህሌት ትሸርሐ። ሩስያ ትንከር ኣስለሐት መሳፈት ረያም ምን ድወል ምውዳቅ ጸሓይ እስክ ዩክሬን ትትቃወም። ቡልጋርያ፣ ቅብለት ማቅዶንያ ወሞንቴኔግሮ ዝያረት ሰርጌይ ላቭሮቭ እስክ ሩስያ ዐንቀፈያ። እት ናይጄርያ በገባ ህጁም እርሃብ አንስ ወአጀኒት ለብእቶም ዝያድ 50 ነፈር ትቀተለው። ርእስ ለአኽባር ታብዖ ጸናሕኩም፣ እዚ ህዬ እት ተፋሲሉ። ዮም እት መርከዝ ፍሑስ አቅሊም ምግብ እባ ገብአ መርመራ ላቦራቶሪ ኦሮት መዋጥን ምን ማይ ተመናይ ኮሮና ቫይረስ ክም ረክበዩ ተአከደ። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም መዋጥኒን አስክ ለ9,768 ባጽሕ ሀላ። 9,653 ምኖም እንደ ሐየው ለትሳርሐው፣ 103 ለሞተው ወ12 አስክ ለሐን መርዓየት ለህለው ቶም። ውዛረት ዓፍየት 6 ጁን ሰነት 2022። እት መዲነት ወሚነት ሞምባሳ ኬንያ ለነብሩ ኤሪትርይን ሐበና ሕር ሕርያና እባ ትብል ስቅራት ዮም 4 ጁን ዒድ ሕርየት እብ ነያረት ዐየደው። እታ ዒድ ለሻረከው ምዋጥኒን ወዓይላቶም ለዒድ ብአን ወካይ ልታከው ክም ዐለው፣ አዜማ ውሕደቶም ወመትነዛሞም እንደ አደቀበው ክምሰል ሸቁ አከደው። ለዒድ እብ በራምጅ ዓዳት ክም ተላ ምነ አካን ለበጽሐተነ ሐብሬ ማአተመረት። ዲበ ናይሮቢ ለነብሩ ኤሪትርይን 31 ሰነት ዒድ ሕርየት ቀደም እላ ክምሰል ዐየደው ለልትፈቀድ ቱ። ነፈር ናዲ ኢጣልያ ድሮን ሆፐር ኣንድሮኒ ጂዮካቶሊ ወድ 23 ሰነት ናትናኤል ተስፋጽዮን ዮም እታ ገበት ሳልሳይት መርሐለት ብድረ ኣድሪያቲካ ሎኒካ ካልኣይ ፈግራ። እትላ 1,401 ኪሎ ሜተር ለገልበበት፣ እትላ 141 ኪሎ ሜተር ለገልበበት ሳልሳይት መርሐለት ናትናኤል ምነ አወላይ ለፈግራ ወድ ኢጣልያ ጆቫኒ ካርቦኒ እብ 25 ሳንየት እንደ አደጋ ብድራሁ አትመማ። ናትናኤል ማለት እታ ገበት ካልኣይት መርሐለት ብድራ አወላይ ክምሰል ፈግራ ልትፈቀድ። እብለ ፍገሪት እላ እግል ፍሌንየት ቢጪ ካልኣይ ደረጀት ጻብጥ ሀላ። ራብዓይት መርሐለት 164.5 ኪሎ ሜተር እባ ትገልብብ ብድራ እግል ተአተላሌ ቱ። ብድራ ኣድሪያቲካ ሎኒካ ሐምስ መርሐለት ትከምክም። ፈርዕ ባንከ ትጃረት ዐዲ ወግሪ እግል ዘባይኑ ክድመት ሰኔት እግል ለሀብ እብ ኮምፒተር ቴክኖሎጂ ሸቀ ክም ሀላ ትሸርሐ። መመቅርሓይ ሽቅል ለባንከት አሰይድ ዮሴፍ ለባንከት መቅደረት ሰብ ምህነት ወአላት እንደ አደቀበት ለዲብ እክቤ ክሉብ ለዐለ ወራታታ ዲብ ሐዋለት ወለልትሐረክ ሕሳባት እንደ አፍይሐት ክድመት ሻፍገት ተህይብ ክምሰል ህሌት አፍሀመ። ለባንከት ዝያድ 50,000 መትነፈዐት ክምባ እብ ገበይ ለባንከት ለገብእ ዝቤ ወሓለፎት ሕሳባት ክም ወሰካ፣ መትነፈዐት ህዬ ቼክ ወትራንስፈር ደማነት ሰበት ቡ እቡ እግል ልትነፈዖ ትላካ። ዘባይን ህዬ ለባንከት ለአንበተቱ አብሳር እብ ሐዋለት ምን ካርጅ ለመጽእ ሕሳባት እምበል ተዐብ ረኩቡ ክም ሀለው አሸረው ወሐምዴሆም ቀደመው። ፈርዕ ባንከ ትጃረት ዐዲ ወግሪ ለበዝሐው ዘባይኑ ምን ሙዴርያት መንደፈራ፣ ዐዲ ኳላ፣ ድባርዋ፣ ዐረዛ፣ ምን ሐይሊ ወማይ ምኔ ቶም። ማሕበር ተዓውን አንፋር አወላይት ደውረት ክድመት ወጠን እግል ሰርገል ፊራሮ ገማል ዲብ ዮም 5 ጁን ዲብ ድዋራት ማይ ድምነት ኬዋ ሰርገለው። ለዮማ ክማት ማለ አሰሮም እባ ትብል ስቅራት ለገብአት ኬዋ ሸቅየት አክረት ወአሸረዐት ክምሰል ትክምክም መመቅርሓያ ናይላ በርናምጅ አከደ። ሸባብ ኤርትርያ ገለዱ ለኢጠልም እማነቱ ለለሐድስ ሬፍዓይ እማነት ወመብዳእ ሳብት ቱ ለቤለው ረአዮም ለሀበው ለሸትለው ዕጨይ ዲባ ተትሐዘ ደረጀት አስክ በጽሕ ምኖም ለልጠለብ እግል ሊደው ክምሰልቶም አከደው። ዲብ ሕሽመት ስያደት ለመስከና ሚካኤል መሓሪ እብ ዐውል ቃሊ ለመጸት ወለተአከደት ደውለት ዮማ እብ ለህበት ፍራስ ክምሰል ትገምል ሸክ ክም አለቡ ሐበረ። እት ደንጎባ መስኡል ፈርዕ በዐል ሰልጠት ዕጨይ ወሐይዋን ከደን አቅሊም ምግብ አሰይድ አብርሃም ተኽሉ፣ ደዓም እት ባካት ማይ ድምነት ኬዋ እት ረአስ ለሰርገለያ 19 መአሰሳት ሕኩመት፣ ሸሪካት ወመሓብር ዮም ዓመት ሰማን መአሰሰት ክምሰል ትወሰከያ እተን ሐበረ ወአንፋር አወላይት ደውረት ክድመት ወጠን ሄኒ ሐመደ። እት ሙዴርየት ሰልዓ ፈህም መጅተማዕ ዲብ መትነፈዖት ተዕሊም እግል ልዕቤ መዓያ ለለአሻርክ በራምጃት እግል ልሰርገል ሊከት ቀደመት። መስኡል መክተብ ተዕሊም እታ ሙዴርየት ኡስታዝ መሐመድ ሳልሕ መሐመድ እተ ሀበየ ሸሬሕ፣ ኸልፍየት ክዳማት ተዕሊም እታ ሙዴርየት ዲብ ሕሳብ እንደ አቴት ልሰርገል እበ ለሀላ ሽቅል ብዝሓት መዳርስ ምን አትሻዓት ዲብ አፍሱል ጥዉር ክምሰል ተዐደያ፣ ምናታ ብዝሐ ደረሳ ክማ ልትሐዜ ክም ኢኮን አፍሀማ። መስኡል ፈርዕ ውዛረት ተዕሊም አቅሊም ጋሽ ባርካ ኡስታዝ መሐመድ ዐሊ እብራሂም ሄኒ፣ ዲብ ሙዴርየት ሰልዓ እብ ሰበብ መትሐዳድ መዳርስ ሪም ምድር ወብዕድ እት ተዕሊም እደ ለወደ መጋድዕት እግል ልቅለል ለትፈናተ በራምጃት ልሰርገል ክምሰል ሀላ ሸርሐ። ሙዲር ሙዴርየት ሰልዓ አሰይድ ውኤላ መሐመድ ዐሊ፣ በቃዓት ተዕሊም ወመሻረከት ደረሳ ለከርዕ ጋራት እግል ልትሸነክ፣ ኩሎም መአሰሳት ሕኩመት ሕበር እግል ልክደሞ ወእት ሸዐብ አትፋዝዖት እግል ልግባእ ዲበ መናሰበት አትፋቀደ። አዜ ህዬ አኽባር ካርጅ። ርኢስ ሩስያ ቭላዲሚር ፑቲን፣ ድወል ምውዳቅ ጸሓይ ናይ መሳፈት ረያም ሮኬት ዲብ ዩክሬን ሐቆ ነደያ፣ ዐዱ ዲብ ሐዲስ ወምህም አህዳፍ ህጁም ክምሰል ትወዴ ሐዘራ። ድወል ምውዳቅ ጸሓይ እግል ዩክሬን ወድያህ ለሀለያ ሰዳይት ለሓለት ክምሰል ትኬልም ለሸርሐ ርኢስ ፑቲን፣ ሐቆ የአብጠረያሁ ዐዱ ቀደምለ ለኢዘብጠቱ አህዳፍ ወብንየት ተሕትየት ክምሰል ዘብጥ አፍሀመ። ርኢስ ፑቲን እሊ ተሕዚር ለአቀደመ፣ ሕኩመት አሜሪካ እግል ዩክሬን ሰዳይት ንዛም ሮኬት ጥዉር ክምሰል ትወዴ ሐቆለ ሸርሐት ቱ። እሊ ክእነ ዲብ እንቱ፣ ማለ 5 ጁን መሳፈት ረያም ለልትሞጣዕ ሚሳይል እቡ፣ ድወል ምውዳቅ ጸሓይ ዲብ ዩክሬን ለነድአያሁ T-72 ለጅንሱ ደባባት ክምሰል ደመረት ውዛረት ድፋዕ ሩስያ ሸርሐት። ሰዳይት ዐስከርየት ድወል ምውዳቅ ጸሓይ ሐርብ ዩክሬን እግል ልኬልም ወምስል አሜሪካ ዲብ ደግሽ ዱቅሪ እግል ለአተ ክምሰል ቀድር ሰብ ሰልጠት ሩስያ ለሐዝሮ ህለው። ምን ሩስያ እንዴ ኢንፈግር፣ ቡልጋርያ፣ ቅብለት መቃዶንያ ወሞንቴነግሮ ወዚር ካርጅየት ሩስያ ሰርጌይ ላቭሮቭ ጽዑን እታ ለዐላ ጥያረት እብ ዐስተር ናየን እግል ኢትሕለፍ እንዴ መንዓያ፣ ለውቁል ዲፕሎማሲ ሩስያ ዲብ ሰርቢያ እግል ሊደያ አምም ለዐላ ዝያረት ክምሰል ዐንቀፈያ ትሸርሐ። ህቱ ለቀድየት እበ ከስስ ዲበ ሀበዩ ሸርሕ፣ ለእባ ድወል ምውዳቅ ጸሓይ ኤሮጳ ለትነሰአት ምስዳር ዕላቀት ዐዱ ምስል ሰርቢያ ክምሰል ኢተአኬ ሸርሐ። ወዚር ላቭሮቭ እብ ተውሳክ፣ ወዚር ካርጅየት ሰርቢያ ዲብ መዲነት ሞስኮ ዝያረት እግል ሊዴ ዐዙመት ክምሰል ቀደመ ሸርሐ። ወዚር ሕስር ቀበት ዐድ ሰርቢያ አሌክሳንደር ሹሊን ለቀድየት እበ ከስስ ዲበ ሀበዩ ሸርሕ፣ ዲፕሎማሲይን ሰላም እግል ለአምጽኦ ለወድዋ ዝያረት ለከርዓ፣ ሰላም ለኢለሐዝያ ድወል ክምሰልተን እንዴ ሸርሐ፣ ምስዳር ለድወል ሰቃ። ወዚር ሹሊን እብ ተውሳክ፣ ዐዱ ለድድ ሩስያ ገብእ ለሀለ ሐርብ ኢሻረኮታ ለለአሸንና ክምሰልቱ እንዴ ሐበረ፣ ዲበ ቀድየት እዴህን ለለአትያ ድወል ምስል ወቅት እግል ለአምራ ክምሰልተን ወደሐ። እት ግብለት ምውዳቅ ጸሓይ ናይጄርያ፣ ማለ 5 ጁን ዲብ ቤት ክስታን እበ ገብአ ህጁም እርሃብ፣ አንስ ወአጀኒት ለብእቶም ምን ልውሕድ 50 ነፈር ትቀተለው። ለህጁም እብ ጥለግ ወቀናብል እደ ክምሰል ገብአ፣ ድሙዓም ለብእቶም ሰበት ሀለውመ፣ ብዝሔ ለማይታም እግል ሊዚድ ክምሰል ቀድር ሐበረው። ርኢስ መሐማዱ ቡሃሪ ለህጁም ውዳይ ጀኣረት እት ልብል ሳቆ ሀላ። እስክለ መስኡልየት ለህጁም ለረፍዐ ተለቡኒ። እት ናይጄርያ እርሃብይን ለወድዉ ህጁማት ወዐዚግ እብ ትሉሉይ ክምሰል ጀሬ ልትአመር። አርእስ አኽባር እብ ድግማን። እት ኬንያ ለነብሮ ኤርትርይን ዒድ ሕርየት እብ ነያረት ዐየደው። ናትናኤል ተስፋጽዮን እት ሳልሳይት መርሐለት ብድረ አድርያቲካ ሎኒካ ካልኣይ ፈግራ። ፈርዕ ባንከ ተጃረት ዐዲ ወግሪ እብ ኮምፒተር ቴክኖሎጂ ትሸቀ ክም ህሌት ሸርሐ። ሩስያ ትንከር አስለሐት መሳፈት ረያም ምን ድወል ምውዳቅ ጸሓይ አስክ ዩክሬን ትትቃወም። ቡልጋርያ፣ ቅብለት መቃዶንያ ወሞንቴነግሮ ዝያረት ሰርጌይ ላቭሮቭ አስክ ሰርቢያ አንቀፈያ። ናይጄርያ እብ አጋባ ህጁም እርሃብ 50 ነፈር ትቀተለው። ሓይሳም መተቅብለትና አኽባር ዲብላ ታምም ሀለ ወምስላ ተርፍ ላላ በራምጃት።